ଇହାଦେ ହେଲେ ନାଇଁ ଛାଡ଼ ନାଇଁ କହ ବୋଲୁଛେ। ଯିବାଟା ଯିବ ରେ ମା। ହେ। ହେଲେ ତୁମର ଅରିଜିନାଲ ନାଁ କାଁ ଟିକେ ଦିବାର ଯିବ। ଇ ମୋର କେନ୍ଟା ସେ ଡୁପ୍ଲିକେଟ କହିଲି? ତୁମର ଆଧାର ଲିଙ୍କ ଥିଲାଟା। ଛି, ଛି, ମାମୁ ବୁଆ, ହେନ୍ତା ହେଲେ ମନ ଆର୍ ଧ୍ୟାନ ଦେଇକରି ଶୁଣୁଥ। ଛି ପିଲା, ହେ ଯୁଗେ ଯୁଗେ ଜନ୍ମ ହେଲି, ମୁଇଁ କୃଷ୍ଣ ସଙ୍ଗେ ବିହରିଲି। ହେ ଯୁଗେ ଯୁଗେ ଜନ୍ମ ହେଲି, ମୁଇଁ କୃଷ୍ଣ ସଙ୍ଗେ ବିହରିଲି। ମୁଇଁ ରାଧିକା, ଏ ମତେ ଡାକସନ୍ ରାଧା, ଏ ଗୋପେ ଜାନସନ୍ ରାଧା, ଏ ଲୁକେ କହେସନ୍ ରାଧା, ରାଧା ବୋଲି। ମା, ତମେ ସେ ରାଧା? ହଁ ଗୋ ମାମୁ, ମୁଇଁ ସେ ରାଧା। ଛି ମାମୁ ଗୋ, ସେ ଆର୍.ଏସ୍. ଜୁଏଲର୍ସ ମୁନା ପଧାନ ଆଜ୍ଞା ମୋର ମୁଗ୍ଧ କିଛି ମୁଦ୍ରା ଅର୍ପଣ କରିଛନ୍। ଏନ୍ତା ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ ହେଇ ରହୁ। ସବୁ ମହେଶ୍ୱରୀ, ସୁରେଶ୍ୱରୀ, ମା ମାଣିକେଶ୍ୱରୀ, ମା ବୃନ୍ଦାବତୀ ସବୁବେଳେ ତାଙ୍କର ପଦ କାନରେ ଘଣ୍ଟ ଘୋଡ଼େ ରଖିଥାଉନ୍। ଦୁଃଖ ଯାଇ ସୁଖ ପ୍ରାପ୍ତି ହେଉ, ବୋଲ ଆନନ୍ଦେ ଏକବାର। ଆଉ ଥରେ, ଆଉ ଥରେ, ଥରେ। ମାମୁ ବୁଆ, ହେ ଯୁଗେ ଯୁଗେ ଜନ୍ମ ହେଲି, ମୁଇଁ କୃଷ୍ଣ ସଙ୍ଗେ ବିହରିଲି। ହେ ଯୁଗେ ଯୁଗେ ଜନ୍ମ ହେଲି, କୃଷ୍ଣ ସଙ୍ଗେ ବିହରିଲି। ମୁଇଁ ରାଧିକା, ହେ ମତେ ଡାକସନ୍ ରାଧା, ଏ ଲୁକେ କହେସନ୍ ରାଧା, ଏ ଗୋପେ ଜାନସନ୍ ରାଧା, ରାଧା ବୋଲି। ମାମୁ ଗୋ, ତୋର ଅଧେ ଛାଡ଼ି କରି ମୁଇଁ ଚାର୍ ଚାର୍ଟା ଯୁଗରେ ଚାର୍ ଚାର୍ ଥର ଜନ୍ମ ନେଇଛେ। ଚାର୍ ଚାର୍ଟା ପିତା ମାତା, ଚାର୍ ଚାର୍ଟା ସ୍ଥାନ ଏବଂ ମୋର ଚାର୍ ଚାର୍ଟା ଗୋ ମାମୁ। ମା, ତମର ସବୁ ଚାରଟା। ହେ। ସେ ଚାରିଟା ମତେ ଗୁଟ ଗୁଟ କରି, ଗୁଟା ଗୁଟା କରି କହିଦେବୁ ଦା। ସତ ଗୋ ମାମୁ, ହଏ। ପରେ କେ କହିଲା ନାଇଁ ହେ। ନାଇଁ ହଏ ଗୋ। ସେ ପିଲା, ପ୍ରଥମେ ଥିଲା ଶ୍ରୀ ସତ୍ୟ ଯୁଗ। ସେ ଶ୍ରୀ ସତ୍ୟ ଯୁଗରେ ମୁଇଁ କେନ୍ ଅବତାରେ ଜନ୍ମ ହେଇଥିଲି, କେନ୍ଠାନେ ଜନ୍ମ ହେଇଥିଲି, ମୋର ପିତା ମାତା କିଏ ଜାଣିଛ? କହିଦିଅ। ଶ୍ରୀ ସତ୍ୟ ଯୁଗର ଜାନ, ମୁଇଁ ତ ଭୃଗୁ ଋଷି କୁଳୁ ଜନ୍ମ। ସେ ମାମୁ ଗୋ, ଯେତେବେଲେ ଶ୍ରୀ ସତ୍ୟ ଯୁଗରେ ମୁଇଁ ଭୃଗୁ ଋଷି କୁଳେ ଜନ୍ମ ହେଇଥିଲି, ଭୃଗୁ ରାଜା ମତେ କେନ୍ତା କରିଥିଲେ ଜାଣିଛ? ଏ ମା, କେନ୍ତା କରିଥିଲେ? ଭୃଗୁ ବରୁଣକୁ ଦେଲେ ଆର୍ ବରୁଣ ମତେ ପାଳିଲେ। ବରୁଣ ଘରେ ରହିଲି, ନାମ ଦେଲେ ଲକ୍ଷ୍ମୀ ବୋଲି। ବରୁଣ ଘରେ ରହିଲି, ନାମ ଦେଲେ ଲକ୍ଷ୍ମୀ ବୋଲି। ହେ ନନୀ, ମୁଇଁ ରାଧିକା। ହେ ମତେ ଡାକସନ୍ ରାଧା, ଏ ଲୁକେ ଡାକସନ୍ ରାଧା, ଏ ଗୋପେ କହେସନ୍ ରାଧା, ରାଧା ବୋଲି। ଛି ମା ଭଗବାନ, ସେ ସତ୍ୟ ଯୁଗ ଗଲା, ସେ ସତ୍ୟ ଯୁଗ ଗଲା ପରେ କେନ୍ ଯୁଗ ହେଇଥିଲା ଜାଣିଛ? ତାପରେ ତ୍ରେତୟା। ଛି, ତ୍ରେତୟା ନୁହେଁ ଗୋ ମାମୁ, ତ୍ରେତୟା। ସେ ସତ୍ୟ ଯୁଗ ଗଲା ପରେ ତ୍ରେତୟା ଯୁଗ ହେଇଥିଲା। ସେ ତ୍ରେତୟା ଯୁଗରେ ମୁଇଁ କେନ୍ଠାରେ ଜନ୍ମ ହେଇଥିଲି, କେନ୍ତା କରି ଜନ୍ମ ହେଇଥିଲି, କେନ୍ ରୂପେ ଜନ୍ମ ହେଇଥିଲି, ମୋର ପିତା ମାତା କିଏ ଜାଣିଛ? କିଏ ଗୋ? ଆର୍ ତ୍ରେତୟା ଯୁଗର କାହାଣୀ। ଏଖାନେ ଟିକେ ଷ୍ଟପେଜ। ନା ଲୋ ବହୁ। କଲି ଲୋ। ନନ୍ଦିନୀର ମାନେ ଫେର କାଣା? ନନ୍ଦିନୀର ଅର୍ଥ କାଣା ଜାଣିଛ? ନନ୍ଦିନୀର ଅର୍ଥ ହଉଛି କନ୍ୟା ଏବଂ କନ୍ୟାର ଅର୍ଥ ହଉଛି ଝିଅ। ଏ ନନି, ତ୍ରେତୟା ଯୁଗରେ ମୁଇଁ ସେ ରାବଣର ଝିଅ ରୂପରେ ଜନ୍ମ ହେଇଥିଲି। ତାପରେ କେନ୍ତା ହେଲା ଜାଣିଛ? କେନ୍ତା ହେଲା? ତ୍ରେତୟା ଯୁଗର କାହାଣୀ ମୁଇଁ ତ ହେଲି ରାବଣ ନନ୍ଦିନୀ। ଆର୍ ସମୁଦ୍ରେ ଭସାଇ ଦେଲେ ମୁଇଁ ତ ଲାଗିଲି ମିଥିଲା କୂଳେ। ଜନକ ଘରେ ରହିଲି ନାମ ଦେଲେ ସୀତା ବୋଲି, ଜନକ ଘରେ ରହିଲି ନାମ ଦେଲେ ସୀତା ବୋଲି। ହେ ନନି, ମୁଇଁ ରାଧିକା ଏ ମତେ ଡାକସନ୍ ରାଧା, ଏ ଗୋପେ କହେସନ୍ ରାଧା, ଏ ଲୁକେ ଡାକସନ୍ ରାଧା, ରାଧା ବୋଲି। ମାମୁଁ ଗୋ, ସେ ସତ୍ୟ ଯୁଗ ଗଲା, ସେ ସତ୍ୟ ଯୁଗ ଗଲା ପରେ ତ୍ରେତୟା ଯୁଗ ହେଇଥିଲା ଏବଂ ଏହାଦେ ତ୍ରେତୟା ଯୁଗ ମଧ୍ୟ ଗଲା। ତାପରେ କେନ୍ ଯୁଗ ହେଇଥିଲା ଜାଣିଛୁ କି ମାମୁଁ? ତାପରେ ଦୁଇ ପହର ଆସିଲା ଗୋ। ତମର ମୁଡ ହେଇଥିଲା। ସେ ମାମୁଁ ଗୋ, ତ୍ରେତୟା ଯୁଗ ଗଲା ପରେ ଦ୍ୱାପର ଯୁଗ ହେଇଥିଲା। ସେ ଦ୍ୱାପର ଯୁଗରେ ମୁଇଁ କେନ୍ଠାନେ ଜନ୍ମ ହେଇଥିଲି, ମୋର ପିତା ମାତା କିଏ, କେନ୍ତା କରି ଜନ୍ମ ହେଇଥିଲି, ମୋର ନାଁ କାଣା ଜାଣିଛ? କହିଦିଅ। ମାମୁଁ ଗୋ, ହେ ମନର ଧ୍ୟାନ ଦେଇ କରି ଶୁଣୁଥା। ବର୍ଷା ହେଇଯାଉଛି। ଛି ମାମୁଁ ଗୋ, ଆର୍ ଦ୍ୱାପରେ ସୁପକ ପିତା, ମୁଇଁ ତ ସୁପ୍ରଭା ଗର୍ଭ ସମ୍ଭୂତା। ଏ ପିଲା, ଯେତେବେଳେ କି ଦ୍ୱାପର ଯୁଗରେ ମୋର ପିତାଙ୍କ ନାଁ ହଉଛି ସୁପକ ଏବଂ ମୋର ମାତାଙ୍କ ନାଁ ହଉଛି ସୁପ୍ରଭା। ଏ ସାରା ବ୍ରହ୍ମାଣ୍ଡରେ, ସାରା ଜଗତରେ, ସାରା ବିଶ୍ୱରେ, ଏ ସାରା ସଂସାରରେ ଯେତେବେଳେ ସମସ୍ତଙ୍କର ମୁଇଁ ଗୋଟେ ଅସୁନ୍ଦରୀ ହେଇ ଜନ୍ମ ହେଇଥିଲି, ସବୁ ନାରୀଙ୍କର ମଧ୍ୟରେ ମୁଇଁ ଗୋଟେ ଅସୁନ୍ଦରୀ ହେଇ ଜନ୍ମ ହେଇଥିଲି। ତେଣୁ ମତେ ଗୋଟେ ଅସୁନ୍ଦରୀ ଭାବି, ଅସୁନ୍ଦରୀ କନ୍ୟା ଭାବି ସେ ଯମୁନାରେ, ସମୁଦ୍ରେ ସେ ମଞ୍ଜୁସାର ମତେ ଉଗଲି ଦେଇଥିଲେ, ଭସେଇ ଦେଇଥିଲେ, ଟେରେଇ ଦେଇଥିଲେ। ମୁଇଁ ଉଗଲି, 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 ଉଗଲି ସେ ପଦ୍ମାବରର ଗୋଟା ଗଦାରେ ଲାଗିଥିଲି। ଆରେ ଗୁଲଗୁଲା! କେନ୍ତା ହେଇଥିଲା? ମତେ କିଏ ନେଇଥିଲେ? କିଏ ପାଇଥିଲେ? କିଏ ପାଳିଥିଲେ ଜାଣିଛ? କିଏ ରେ ମା? ଆର୍ ଯମୁନାରେ ଦେଲେ ମେଲି, ମୁଇଁ ତ ପଦ୍ମବନରେ ଲାଗିଲି। ବୃଷଭାନୁ ନେଲା ଧରି ନାମ ଦେଲେ ରାଧା ବୋଲି। ବୃଷଭାନୁ ନେଲା ଧରି ନାମ ଦେଲେ ରାଧା ବୋଲି। ହେ ନନୀ, ମୁଇଁ ରାଧିକା। ମତେ ଡାକ ରାଧା, ଏ ଲୁକେ କହେସନ୍ ରାଧା, ଇ ଗୋପେ ଡାକ ରାଧା, ରାଧା ବୋଲି। ସେ ମାମୁଁ ଗୋ, ଶ୍ରୀ ସତ୍ୟ, ତ୍ରେତୟା ଏବଂ ଦ୍ୱାପର ଗଲା। ଏ ପିଲା, ହେନ୍ତା ହେଲେ ଆମେ ଯାଉଛୁ ନା ଗୋ ମାମୁଁ? ଜୀବନ। ହଏ। ନା ଗୋ, ଶୁନ ତ, ବୁଆ ଆସନ୍ ଘରେ।